ଯାଉଛ କହିଲ? କୁଆଡ଼େ ଯାଉଛ? କୁଆଡ଼େ ଯାଉଛ? ମାସ୍କ ପିନ୍ଧିଛ ଦେଖିଲ? ମାସ୍କ ପିନ୍ଧିଛ? ଆଚ୍ଛା ମାସ୍କ ପିନ୍ଧିଛ। କୁଆଡ଼େ ଯାଉଛ କୁହ? କଲର ଦୋକାନ ତ କଲର ତ ଆଣି ସାରିଛେ। କ'ଣ ଦେଖିବ? ଫିସ୍ ଦେଖିବ? ଆମେ ଚାଲିଲୁ କଲର ଆଣିବା ପାଇଁ ଦୋକାନକୁ। କଲର ତ ଆଣିଲୁ, ଫିସ୍ ଦେଖିବା ପାଇଁ ଯାଉଛୁ। ହଉ ଚାଲ ଫିସ୍ ଦେଖିବା। देखिए कलर रो फिश अच्छी कहल। देखिए खाना दिया गया है। कितना बड़ा? 1 किलो ना 2 किलो? कितना होगा? किलो होगा? 1 किलो हो जाएगा। कौन डब्बा? पेंसिल गोटे ना? पेंसिल तो अच्छी अंकल टू दे कौन नहीं कलर तो नहीं ଆଉ ଅଙ୍କଲ ପଚାରିବା କ'ଣ କଲର ଅଛି? ଆଉ ये